དེ་ན་ནང་ཙོགས་ལ་དེ་ནས་ག་ཆོ་འཕྲུལ་ཟླ་བའི་དུས་ཚོད་ལ་དེ་ནས་རྒྱ་གར་ལྷོ་ཕྱོགས་ཨེ་ནས་གདན་ས་བཀྲ་ཤིས་ལྷུན་པོ་ཡོད་པའི་གནས་པོ་ཁེ་ཏེ་ན་བེ་ལ་ཀོ་པི་ཞུ་བ་ནོག། ཨེ་ནས་བེ་ལ་ཀོ་པི་ཁེ་ཏེ་ན་བདེན་པ་དེ་ནས་རྒྱ་གར་ལ་ད་དེ་ནས་བོད་མི་སྐྱབས་བཅོལ་བ་ཨེ་ནས་བཞུགས་པའི་གནས་ཨེ་ནས་ཁག་ཆེ་ཤོས་ཤིག་ཨིན་ནོག། དེ་ན་ཙོགས་ལ་དེ་ནས་བཀྲ་ཤིས་ལྷུན་པོའི་དེ་ན་གཡས་ཕྱོགས་ལ་དེ་ནས་སེ་ར་ཐེག་ཆེན་གླིང་ཡང་བཞུགས་ཏེ་ནོག། དེ་ན་ཙོགས་ལ་རྣམ་གྲོལ་གླིང་གོལ་ཌན་ཊེམ་པལ་ཡང་ཡོད་དེ་ནོག། ཨེ་ནས་དེ་ན་ཙོགས་ལ་ཨི་ཀ་བཀྲ་ཤིས་ལྷུན་པོ་དེ་ན་ཙོགས་ལ་བཀའ་བརྒྱུད་ས་སྐྱ་དེ་ནས་དགོན་པ་མང་པོ་ཞིག་བཞུགས་ཏེ་ནོག། སོང་པ་སང་ན་ད་ཆོ་འཕྲུལ་ཟླ་བའི་དུས་ཚོད་ཚེས་པ་15འི་ཞག་ག་དེ་ནས་བོད་པའི་གཞིས་ཆགས་སི་ད་མི་ཚང་མ་ཧ་ལེ་ད་ནང་མི་ཡོངས་རྫོགས་ཨེ་ནས་རང་རང་གི་ག་རི་ཁྲིད་དེ་ད་རང་རང་ཨི་ཟུག་ཅིག་ག་ག་ཁེ་ཏེ་ན་མདོར་བསྡུ་ན་ཐབས་ལམ་སྣ་ཚོགས་ཤིག་གི་ནང་དེ་ནས་དགོན་པ་ངོ་ལ་མཆོད་མཇལ་ལ་སྐྱོད་ཅེས་སི་དུས་ཚོད་པོ་ཡིན་པ་སང་ན་ད་དེ་རིང་ཡང་ཨི་ཀ་མཆོད་མཇལ་ལ་སྐྱོད་མཁན་མ་མང་པོ་ཞིག་ཡོད་དེ་ནོག། ཨེ་ནས་དགོན་པའི་ནང་ད་དེ་རིང་ངི་མཛད་རིམ་པོ་ཁེ་ཏེ་ན་ག་ཟུག་ཞིག་ཡོང་ང་ནོག་ཟེར་ན་ངས་འོ་དེ་སྐོར་ལ་ཡང་དེ་ནས་ཚིག་ཁ་ཅིག་གི་ནང་ཞུས་ཏང་ཡིན། ཨེ་ནས་དེ་རིང་ཁེ་ཏེ་ན་ད་ཅི་སྔ་ཏོག་ག་ག་རི་5འི་ཀ་ཨེ་ནས་ང་ཏང་ད་ཚེས་པ་15ནང་གནམ་གང་ངོ་ལ་དགོན་པ་ཚང་མའི་ནང་ཨེ་ནས་ང་ཏང་ག་ཁག་ཆེན་མོ་ཞིག་གཞི་གསུམ་ཞུ་བ་ནོག། དེ་ནས་དབྱར་གནས་དགག་དབྱེ་ཨེ་ནས་གསོ་སྦྱོང་ཟེར་ཅིག། ཨེ་ནས་ཚེས་པ་15ནང་གནམ་གང་ང་འོ་ད་ནམ་ཡིན་ན་ཡང་དེ་ནས་ང་ཏང་གསོ་སྦྱོང་ཚོགས་ས་ནོག། སོང་པ་སང་ན་ད་ཅི་སྔ་ཏོག་ག་ག་རི་5ནང་6ནང་བན་ཅིག་ཚུགས་པ་ཨེ་ནས་དགོན་པའི་ནང་གསོ་སྦྱོང་ཚོགས། ཨེ་ནས་དེའི་སྟིང་ན་དེ་ནས་དགོན་པའི་ནང་ཨེ་ནས་འདུ་ཁང་ངི་ནང་ཨེ་ནས་ཚོགས་ཚོགས་ཏེ་ཨེ་ནས་དགེ་འདུན་པ་ཚང་མས་འོ་ད་ཞལ་འདོན་མཛད་ཅེས་ད་རྣམ་རྒྱལ་སྟོང་མཆོད་ལ་སོགས་པ་དེ་ན་ཙོགས་ལ་ང་ཏང་སྐལ་བཟང་སྟོང་མཆོད་ལ་སོགས་པ་འོ་ཆོ་གའི་རིམ་པ་མང་པོ་ཞིག་བཏང་ང་ནོག། ཨེ་ནས་ད་དེ་ན་ཙོགས་ལ་ག་རི་10པའི་ཀ་དག་ས་ད་ཨི་ཀ་ན་ཚོགས་ཚོགས་ཀྱི་འདུག། ག་རི་10པའི་ཀ་ཡང་སྐྱར་ཨེ་ནས་དགེ་འདུན་པ་ལྷན་རྒྱས་ཡང་འདུ་ཁང་ནང་ཚོགས་ཚོགས་ཏེ་ཡང་ཞལ་འདོན་གྱི་རིམ་པ་མང་པོ་ཞིག་ཡོང་ང་ནོག། ཨེ་ནས་དེའི་སྟིང་ན་ག་རི་12སི་ཀ་གསོལ་ཚིགས་བསྣམས་ཏེ་ནང་ཨེ་ནས་དགེ་འདུན་པ་མང་པོ་ཞིག་ཨེ་ནས་དེ་རིང་སྔ་ཏོག་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཏེ་ཨེ་ནས་དགོངས་སྤྱོད་ལ་ཡང་བཞུགས་ས་ནོག། མདོར་བསྡུ་ན་ཐེག་ཆེན་གསོ་སྦྱོང་གི་སྡོམ་པ་ང་ཏང་ལ་དྭགས་ལ་ཡིན་ན་ཨེ་ནས་བསྙེན་གནས་ཞུ་བ་ནོག་པ། འོ་དེ་བསྙེན་གནས་ཟེར་ར་ཙོགས་ད་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཏེ་འོ་ཟུག་མཛད་ད་ནོག། ཨེ་ནས་དེ་ན་ཙོགས་ལ་དེ་ནས་ག་རི་2པ་ན་མདང་ཚེས་པ་10ན་ཕར་ལ་འོ་ན་ཐོ་རས་ཚེས་པ་18ཚུགས་པ་ང་ཏང་དེ་ནས་ཆོ་འཕྲུལ་སྨོན་ལམ་ཆེན་མོ་ཟེར་ཅིག་ཨེ་ནས་བོད་ལ་གདན་ས་བཀྲ་ཤིས་ལྷུན་པོའང་ཡོད་དེ་ནོག། དེ་ན་ཙོགས་ལ་ང་ཏང་ཨེ་ནས་ཆོས་ལུགས་སོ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 ་ང་ཏང་དགོན་པ་ཚང་མའི་ནང་འོ་དེ་ནས་ཆོ་འཕྲུལ་སྨོན་ལམ་ཟེར་མཁན་ཅིག་ཨེ་ནས་ང་ཏང་ཚང་མའི་ནང་ཚོགས་ས་ནོག། དོན་དག་ག་ཨེ་ནས་ཆོ་འཕྲུལ་ཟླ་བའི་རིང་པའི་ནང་འོ་ད་སྨོན་ལམ་ཨེ་ནས་ཁྱད་པར་ཅན་མང་པོ་ཞིག་ང་ཏང་ད་དགོན་པ་གདན་ས་འོ་ད་གྲྭ་ཚང་ག་ཟུག་ཞིག་གི་ནང་དེ་ཚང་མའི་ནང་ཚོགས་སེ་ཡོད་པ་སང་ན་ཨེ་ནས་བཀྲ་ཤིས་ལྷུན་པོ་ཡང་ཨེ་ནས་ག་ཁེ་ཏེ་ན་འོ་དེ་ནས་ཆུ་ཚོད་2པ་ན་འོ་དེ་ནས་ཆུ་ཚོད་6པ་ཚུགས་པ་འོ་སྨོན་ལམ་གྱི་རིམ་པ་འོ་དོ་ཚོགས་ས་ནོག། དེ་ན་ཀྱང་དེ་རིང་དེ་ནས་དམིགས་བསལ་གྱི་ཨེ་ནས་ཕི་ཏོག་དེ་ནས་ང་ཏང་ག་རི་6འི་ཀ་འདོན་ཐང་འདོན་ཚར་ཏེ་སྟིང་ན་ཨེ་ནས་ག་རི་7ན་ག་རི་9ནང་ཕེད་ཅིག་ཚུགས་པ་ཨེ་ནས་དུས་བཟང་ཆོས་སྤྱོད་ཟེར་ཅིག་ག་ད་དེ་རིང་གི་ཨེ་ནས་ང་ཏང་དུས་ཆེན་ཡང་ན་ཚེས་པ་15འི་ཞག་གི་འོ་དེ་ནས་དུས་བཟང་གི་དེ་ནས་ཡང་ང་ཏང་ཞལ་འདོན་གྱི་རིམ་པ་སྐྱོར་ཆ་ཞིག་མང་པོ་ཞིག་ཡོང་ཡོད་པ་སང་ན་འོ་དེ་སྐོར་པོ་ཁེ་ཏེ་ན་འོ་ད་དེ་ནས་ཕི་ཏོག་ག་རི་7ན་འོ་ད་ག་རི་9ནང་ཕེད་ཅིག་ཚུགས་པ་འོ་དེ་ནས་དུས་བཟང་ཆོས་སྤྱོད་ཚོགས་ས་ནོག། སོང་པ་སང་ན་ད་ངེད་ཅག་ཚང་མས་འོ་ད་དེ་ནས་ག་ཨི་ལྷོ་ཕྱོགས་ལ་དེ་ནས་མ་སླེབས་པ་ལྷོ་ཕྱོགས་ལ་མ་སྐྱོད་མཁན་ཡིན་ན་འོ་ད་དེ་ཚང་མ་ལྷོ་ཕྱོགས་དགོན་པ་ངོ་ནས་ན་ག་ཟུག་རེ་མཛད་རིམ་ག་ཟུག་རེ་སྐྱང་ཡོད་ཀྱག། འོ་མཛད་པ་ག་ཟུག་རེ་སྐྱང་ཡོད་ཀྱག། ཆོས་ཕྱོགས་ཀྱི་དེ་ནས་མཛད་རིམ་ག་ཟུག་རེ་ཡོང་ཡོད་ཀྱག། འོ་དེ་ཚང་མ་ངེད་ཅག་མཁྱེན་ཅེས་ངེད་ཅག་ཤེས་ཤེས་ཤིག་དོན་དག་ང་ཞ་ཨི་ཀ་ན་དེ་ནས་འོ་དེ་སྡེ་ཚན་གཅིག་གི་ནང་འོ་དོ་ཞུས་ཏེ། སོང་པ་སང་ན་ད་དེ་རིང་ངི་འོ་ད་དེ་ནས་ང་ཏང་བེ་ལ་ཀོ་པི་འོ་གཞིས་ཆགས་སི་དེ་ནས་མི་མང་ཡོངས་རྫོགས་འོ་དེ་ནས་དགོན་པ་མཆོད་མཇལ་ལ་སྐྱོད་དེ་འོ་འདུ་ཁང་ད་སོ་མ་དང་རྙིང་པ་གཟིམ་ཆུང་ནང་བཅས་པ་ཡོངས་རྫོགས་དེ་ན་ཙོགས་ལ་རྣམ་གྲོལ་གླིང་སེ་ར་དགོན་པ་ཚང་མ་མཇལ་ཡིན་ཅིག། འོ་དེ་ནས་དེ་ཀ་ན་མཆོད་མཇལ་ཞུན་ཅིག། འོ་དེ་ནས་ང་ཏང་ཨི་ཀ་ན་ཡོང་ཡིན་ཅིག་དང་ཡིན་ནོག། དག་ས་ཨི་ཀ་ན་ངེད་ཅག་སྐད་དང་ཚོར་རེ་འགྲོ་ཨི་ཀ་ན་ག་རི་མང་པོ་ཞིག་ཨེ་ནས་ཨི་ན་ང་ཏང་སླེབས་ཡིན་ཅིག་དང་ཡོད་དེ་ནོག། འོ་ད་སོང་པ་སང་ན་ཨེ་ནས་རྒྱ་གར་ལྷོ་ཕྱོགས་འོ་ད་ང་ཏང་བེ་ལ་ཀོ་པི་གཞིས་ཆགས་སི་ནང་འོ་ད་དེ་ནས་ཚེས་པ་15འི་ཞག་ག་ཨེ་ནས་དེ་ན་ཙོགས་ལ་ང་ཏང་བཞི་པའི་15འི་ཞག་ག་ནོག། འོ་ད་ལོ་གཅིག་གི་ནང་ཚེར་མ་གཉིས་ཨེ་ནས་ང་ཏང་ལ་དྭགས་སྔོན་ལ་ཡོད་དེ་ནོག། ཨེ་ནས་བོད་པའི་གཞིས་ཆགས་ཚང་མའི་ནང་ཡང་འོ་དེ་ནས་མི་མང་སྡེ་ཚང་མ་དེ་གི་དེ་ཞག་ག་ཁེ་ཏེ་ན་ང་ཏང་ཧ་ཊི་དེ་ན་ཙོགས་ལ་ཟ་ཁང་མགྲོན་ཁང་ཚང་མ་ང་ཏང་བན་བཅོས་ཏེ་ཡང་ན་སྒོ་བརྒྱབ་སྟེ་འོ་ད་དེ་ནས་མི་མང་ཚང་མ་ཁེ་ཏེ་ན་འོ་དེ་ནས་དགོན་པ་མཆོད་མཇལ་ལ་ཆ་ཅེས་སི་སྐྱོད་ཅེས་སི་དུས་ཚོད་ཅིག་ཡིན་པ་སང་ན་འོ་ད་དེ་རིང་ངི་ཞག་པོ་ཁེ་ཏེ་ན་ང་ཏང་འོ་ཟུག་ཞིག་ཡིན་ནོག་ཧ་ལེ། སོང་པ་སང་ན་འོ་ད་དེ་རིང་དེ་ནས་ག་ང་ཏང་དགོན་པ་བཀྲ་ཤིས་ལྷུན་པོ་དང་ཨེ་ནས་བེ་ལ་ཀོ་པི་གཞིས་ཆགས་སི་ནང་ང་འོ་ཆོ་འཕྲུལ་ཟླ་བའི་ཚེས་པ་15འི་ཞག་ག་མཛད་རིམ་ག་ཟུག་ཞིག་ཡོང་ཅེན་ཟེར་མཁན་ནི་སྐོར་ལ་ཨེ་ནས་ངས་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ། འོ་སོང་པ་སང་ན་ངེད་ཅག་ཚང་མས་ཨེ་ནས་ད་དེ་རིམ་པ་རྣམས་ཨེ་ནས་ཡ་ཀུ་ལེ་ཀུ་ལེ་ང་ཏང་ཟིག་ག་ནས་ཡང་ང་ཞེ་ཞུས་ཡོང་ཅེན་ནོག། སོང་པ་སང་ན་འོ་ད་ཆོ་འཕྲུལ་ལི་འོ་དེ་ནས་ཚེས་པ་15འི་ཞག་ག་འོ་ད་དེ་ནས་ག་བེ་ལ་ཀོ་པི་གཞིས་ཆགས་སི་དེ་ནས་ངས་ངོ་སྤྲོད་མདོར་བསྡུས་ཤིག་འོ་དོ་ཞུས་ཏེ།